ໜຸ່ມລາວພີ່ນ້ອງ ເພິ່ນມາຄອມເມັນໃນຊ່ອງບ່າວຍອດເນາະ ເພິ່ນວ່າຕອນຢູ່ບ້ານມີໜ້າມີຕາ ມີຊື່ສຽງເນາະ ແຕ່ບໍ່ມີກິນ. ປັດຈຸບັນນີ້ຕັດສິນໃຈພີ່ນ້ອງ ລາອອກມາເນາະ ທຳງານໃນປະເທດໄທ 2 ປີແລ້ວ. ຖືວ່າເພິ່ນຮູ້ແລ້ວວ່າຊື່ສຽງນັ້ນກິນບໍ່ໄດ້ເນາະ. ສະຫວັດດີຄັບພີ່ນ້ອງເບິດສູ່ຜູ້ສູ່ຄົນເນາະ. ສຳລັບມື້ນີ້ບ່າວຍອດຈະມາເລົ່າເນາະ ເລື່ອງລາວຄອມເມັນນີ້ໃຫ້ຟັງເນາະ. ນີ້ຄືຄອມເມັນຂອງໜຸ່ມລາວພີ່ນ້ອງ ທີ່ບ່າວຍອດໄດ້ຂຶ້ນ ບ່າວຍອດເວົ້າໄປໃນເບື້ອງຕົ້ນເນາະ ເປັນໜຸ່ມລາວທີ່ມາຫາກິນພີ່ນ້ອງ ຢູ່ທາງຝັ່ງປະເທດໄທເນາະ. ເພິ່ນບອກວ່າຕອນເພິ່ນຢູ່ບ້ານນີ້ ເພິ່ນກໍມີຊື່ສຽງເນາະ ຫຼືວ່າມີໜ້າມີຕາໃນສັງຄົມເນາະ ໃນໝູ່ບ້ານ ຖືວ່າເປັນຜູ້ທີ່ແບບວ່າອັນດັບຕົ້ນໆເລີຍໃນໝູ່ບ້ານ ເຮັດໄດ້ວ່າຊັ້ນເນາະ. ເພິ່ນກະເປັນເຈົ້າໜ້າທີ່ເນາະ ຜູ້ໜຶ່ງທີ່ຢູ່ໃນໝູ່ບ້ານເນາະ ເຄີຍເປັນຜູ້ໃຫຍ່ບ້ານເນາະ ເຄີຍເປັນກອງຫຼອນບ້ານ. ແຕ່ມື້ໜຶ່ງເນາະ ເພິ່ນຄິດໄດ້ວ່າ ການທຳແບບນີ້ເນາະ ເງິນເດືອນກະບໍ່ມີເນາະ ລາຍໄດ້ກະບໍ່ຫຼາຍ ເລີຍຕັດສິນໃຈມາທຳງານໃນປະເທດໄທ 2 ປີແລ້ວວ່າ ບໍ່ໄດ້ມີຜົນດີຫຍັງເນາະ ຕອນເຮົາເຂົ້າໄປ. ນັ້ນແຫຼະຄືສິ່ງທີ່ຢາກໃຫ້ຮູ້ເນາະ ຄືບ່າວຍອດນີ້ ຣີວິວເນາະ ການເປັນຢູ່ຢູ່ໃນປະເທດໄທ ຊີວິດມີດີເນາະ ຊີວິດໄດ້ເພາະປະເທດໄທເນາະ. ແລະເປັນຫຍັງເນາະ ຫຼາຍຄົນ ຄົນໄທເພິ່ນກໍສົງໄສວ່າ ຄືຕ້ອງເຂົ້າໄປທຳງານໃນຈຸດໆນັ້ນເນາະ. ຄືບາງໝູ່ບ້ານພີ່ນ້ອງ ບາງຄົນເນາະ ເພິ່ນກໍບໍ່ໄດ້ເຕັມໃຈທີ່ຈະເຂົ້າໄປ ແຕ່ອາດຈະບໍ່ໄດ້ມີໃຜທີ່ຈະມີຄວາມສາມາດເຮັດໃນ ນະ ຕົງນັ້ນເນາະ. ແລະບາງຄົນກໍຢາກເປັນເນາະ ແລ້ວແຕ່ຈິດໃຈຂອງຄົນເນາະ. ຄືຈັ່ງເປັນແລ້ວເນາະ ມີເງິນເດືອນກິນບໍ່? ຄືຜູ້ໃຫຍ່ບ້ານນີ້ມີຢູ່ແລ້ວເງິນເດືອນເນາະ ແຕ່ບໍ່ໄດ້ຫຼາຍ ແຕ່ວ່າຄືຈະໄດ້ຢ່າງອື່ນແດ່ ອາດຈະເປັນຂາຍງົວ ຂາຍຄວາຍ ຂາຍແບ້ເນາະ ກໍໄດ້ ເຂົາຮ້ອງວ່າເປັນເນາະ ເປີເຊັນຈາກຕົງນັ້ນເນາະ ທາງຜູ້ຂາຍເນາະ ຫຼືວ່າຜູ້ ເຂົາຮ້ອງວ່າພາສີເນາະ ພາສີບ້ານກໍຈະມີເດ້ ຢູ່ໃນຝັ່ງລາວເນາະ ພາສີບ້ານກໍອາດຈະໄດ້ເງິນຕົງນັ້ນນຳເນາະ. ແລ້ວກໍຢ່າລືມວ່າແຕ່ງງານເນາະ ແຕ່ງງານກໍຕ້ອງເສຍເງິນໃຫ້ຜູ້ໃຫຍ່ບ້ານດ້ວຍນະ ເນາະ ພີ່ນ້ອງເຂົ້າໃຈບໍ່? ຄືບ້ານບ່າວຍອດນີ້ 500,000 ກີບເນາະ ຕ້ອງເສຍການຈັດຕັ້ງເນາະ ບໍ່ແມ່ນແຕ່ຜູ້ໃຫຍ່ບ້ານ ການຈັດຕັ້ງກອງຫຼອນສະຫງົບສຸກເນາະ ຕ້ອງເສຍ 500,000 ກີບເນາະ ແຕ່ງງານໜຶ່ງຄັ້ງ. ຖ້າຄຸນແຕ່ງງານສອງຄັ້ງ ຄຸນກໍຕ້ອງເສຍ 1 ລ້ານກີບເນາະ. ຄືຈັ່ງກອງຫຼອນນີ້ບໍ່ໄດ້ມີເງິນກິນພີ່ນ້ອງ ໄດ້ເງິນກິນກະເງິນຈາກການແຕ່ງດອງເນາະ ກະຈາກການຈັດງານຕ່າງໆເນາະ ແລ້ວກະການເວົ້າຄວາມພີ່ນ້ອງ ຫຼືວ່າຜົວເມຍທະເລາະກັນເນາະ ຕ້ອງໄປວ່າຄວາມເນາະ ກໍຕ້ອງຈ່າຍເງິນໃຫ້ກອງຫຼອນເນາະ ຫຼືວ່າຖ້າຫາກວ່າເລື່ອງເລັກນ້ອຍກໍອາດຈະບໍ່ເສຍເນາະ ແຕ່ວ່າເລື່ອງເວົ້າແຮງໆ ຂຶ້ນໂຮງຂຶ້ນສານ ສານໝູ່ບ້ານເນາະ ກໍອາດຈະເສຍເງິນ. ອັນນີ້ກໍຖືວ່າຈະມີລາຍໄດ້ໃນແບບນີ້ ກອງຫຼອນເນາະ ພີ່ນ້ອງ. ຖ້າວ່າລາຍໄດ້ປົກກະຕິແລ້ວກໍຈະບໍ່ໄດ້ມີເນາະ ຫຼືວ່າຖ້າຫາກວ່າຜູ້ໃຫຍ່ບ້ານນີ້ມີເງິນເດືອນຢູ່ແລ້ວເນາະ ຫຼືວ່າສະຫງົບສຸກເນາະ ເຈົ້າໜ້າທີ່ຕ່າງໆທີ່ຢູ່ໃນໝູ່ບ້ານຈະໄມ່ໄດ້ມີເງິນເດືອນກິນເນາະ ໄດ້ເງິນເດືອນຈາກການເກັບເນາະ ພີ່ນ້ອງ. ຄືຈັ່ງສົມມຸດວ່າຄືບ້ານບ່າວຍອດເນາະ ມີກອງຫຼອນເນາະ ພີ່ນ້ອງ ບໍ່ແມ່ນສົມມຸດເລື່ອງຈິງນະ ພີ່ນ້ອງ ກອງຫຼອນຢູ່ໃນໝູ່ບ້ານບ້ານບ່າວຍອດເນາະ ເພິ່ນກໍບໍ່ໄດ້ມີເງິນເດືອນ ເຂົາກໍເລີຍໃຫ້ເພິ່ນເກັບໄອ້ສະມາຄົມເນາະ ຄືບ້ານບ່າວຍອດຮ້ອງເງິນສະມາຄົມ ເງິນເສຍຊີວິດເນາະ ກໍຈະເກັບເນາະ ເກັບຢູ່ໃນໝູ່ບ້ານນັ້ນເພື່ອໄປໃຫ້ງານສົບເນາະ ແຕ່ວ່າເຂົາກໍຈະໄດ້ເປີເຊັນນະ ເຂົາໄມ່ໄດ້ທຳງານຟຣີໆເນາະ ໄມ່ໄດ້ເກັບຟຣີໆ ກໍຄືກອງຫຼອນນະ ພີ່ນ້ອງ ເປັນຜູ້ເກັບເນາະ ກໍເຮົາກໍໃຫ້ເປີເຊັນເພິ່ນ. ອັນນີ້ຄືກໍໄດ້ມາຈາກຕົງນີ້ເນາະ ຖ້າຫາກວ່າເປັນເຈົ້າໜ້າທີ່ກອງຫຼອນເນາະ ຖືວ່າຫຼາຍໆຢ່າງນະ ທີ່ແບບວ່າບ່າວຍອດເຫັນເນາະ. ແຕ່ຖາມວ່າຖ້າຫາກວ່າຢາກໃຫ້ຊີວິດດີຂຶ້ນນີ້ ຕ້ອງໄປເປັນກອງຫຼອນບໍ່ເນາະ ຫຼືວ່າໄປເປັນຜູ້ໃຫຍ່ບ້ານບໍ່? ອັນນີ້ບ່າວຍອດເວົ້າໄດ້ບໍ່ແມ່ນເນາະ ບ່າວຍອດເວົ້າໄດ້ເລີຍວ່າບໍ່ແມ່ນ. ຖ້າຫາກຢາກໃຫ້ຊີວິດດີຂຶ້ນເນາະ ຕ້ອງມາທຳງານໄທເນາະ ຫຼືວ່າຫາງານທຳຢູ່ໃນລາວກໍໄດ້ເນາະ ຖ້າງານກໍ່ສ້າງໄໝ ຫຼືວ່າງານຂັບລົດໄໝເນາະ ມັນກໍມີພີ່ນ້ອງ ກໍມີ ໄມ່ໃຊ່ວ່າທີ່ຢູ່ລາວໄມ່ມີງານນະ ແຕ່ບາງງານເຮົາທຳໄມ່ໄດ້ເນາະ ໄດ້ເງິນເດືອນດີກໍຈິງ ແຕ່ເຮົາໄມ່ສາມາດທຳໄດ້ເນາະ ງານທີ່ມັນເຮັດຍາກນະພີ່ນ້ອງ ງານຄວາມສາມາດສ່ວນໂຕເນາະ ກໍມີຢູ່ ຖ້າຫາກວ່າຢາກເຮັດເນາະ. ແຕ່ຄືບ່າວຍອດນີ້ມາທຳງານໄທນີ້ ເພາະວ່າບ່າວຍອດຊື່ນຊົມເນາະ ແລ້ວກໍປະທັບໃຈທີ່ມີໂອກາດໄດ້ເຂົ້າມາປະເທດໄທນີ້ ບ່າວຍອດກໍ ມາຢູ່ປະເທດໄທ ຄືຈັ່ງໜຸ່ມລາວຜູ້ນີ້ແຫຼະເນາະ ເຄີຍທັງເປັນ ຜ່ານມາໝົດແລ້ວເນາະ ທີ່ເປັນຢູ່ໃນໝູ່ບ້ານເນາະ ກໍຜ່ານມາໝົດແລ້ວເນາະ ເປັນທັງການຈັດຕັ້ງກອງຫຼອນສະຫງົບສຸກໃນບ້ານ ກໍຜ່ານມາໝົດແລ້ວ ແຕ່ວ່າເນາະ ກໍຢູ່ບໍ່ໄດ້ ເພາະວ່າການມີຊື່ສຽງເນາະ ມີໜ້າມີຕາ ມັນກໍເປັນສ່ວນໜຶ່ງ. ຖ້າຫາກວ່າເຮົາມີໜ້າມີຕາແລ້ວມີເງິນພ້ອມເນາະ ມີທຸລະກິດພ້ອມ ແບບນັ້ນເຮົາກໍສາມາດຢູ່ຕໍ່ໄດ້ເນາະ ຖືວ່າສ້າງຊີວິດທີ່ດີໄດ້. ແຕ່ຖ້າຫາກວ່າມີໜ້າມີຕາແລ້ວ ໄມ່ມີຢູ່ມີກິນ ຄວນລາອອກມາເນາະ ຢ່າຄວນຢູ່ເນາະ ຄວນລາອອກມາ. ຄືຈັ່ງບ່າວຈອດເອງ ໄມ່ໄດ້ມີໜ້າມີຕາເນາະ ເປັນຄົນທີ່ທຳມາຫາກິນ ຫາເຊົ້າກິນຄ່ຳ ຄົນໜຶ່ງເກັບເນາະ ອີກເງິນເດືອນຄົນໜຶ່ງກິນ ແຄ່ນີ້ຄືຖືວ່າໂອເຄເນາະ ຖືວ່າໄມ່ໄດ້ຫຍຸ້ງຍາກເນາະ. ແຕ່ຫຼາຍຄົນວ່າທຳໄມບ່າວຍອດລຳບາກເນາະ ບ່າວຍອດວ່າມີເງິນເກັບ. ຕອນນີ້ບ່າວຍອດແນ່ນອນຍອມຮັບວ່າຕັ້ງແຕ່ຊ່ວງທີ່ເຂົ້າມາທຳງານໃນກຸງເທບເນາະ ກໍຍັງໄມ່ມີ ເພິ່ງມາທຳງານໄດ້ ບ່າວຍອດມາ 2 ເດືອນເນາະ ເມຍບ່າວຍອດມາ 1 ເດືອນກວ່າໆ ມັນຍັງໄມ່ມີເງິນເກັບນະ ເພາະວ່າຄືບ່າວຍອດເງິນເດືອນບ່າວຍອດອອກເນາະ ທີ່ເດືອນທີ່ແລ້ວບ່າວຍອດກະສົ່ງກັບບ້ານເນາະ ເພື່ອໃຫ້ລູກກັບເມຍໄດ້ເຂົ້າມາທຳງານໃນປະເທດໄທ ທຳໜັງສືເດີນທາງຫຍັງຕ່າງໆເນາະ ກໍຖືວ່າເຂົ້າມາທຳງານໃນປະເທດໄທກະເສຍຄ່າພາສປອດໂນ່ນນັ້ນນີ້ເນາະ ຄ່າເດີນທາງ ຄ່າລົດ ຄ່າລາງເນາະ. ຖ້າຫາກວ່າບ່າວຍອດຢູ່ດົນ ແນ່ນອນວ່າບ່າວຍອດກະຄິດໄວ້ແລ້ວວ່າເຮົາຕ້ອງມີເງິນເກັບເດ້ ເຮົາຢູ່ປະມານນີ້ ປະມານນີ້ເນາະ ເພາະວ່າເຮົາກໍເຄີຍມາທຳງານໄທ ຄືບ່າວຍອດເຊື່ອໄດ້ເລີຍວ່າມາທຳງານໄທນະ ຕ້ອງມີເງິນເກັບແນ່ນອນເນາະ ຕ້ອງມີເງິນເກັບແນ່ນອນ. ຄືຖ້າຄົນຈະມີສັກສີເນາະ ຫຼືວ່າຄົນຈະບອກວ່າມີຊື່ສຽງ ມີໜ້າມີຕາແລ້ວ ຊີວິດຈະດີຂຶ້ນເນາະ ອັນນີ້ບ່າວຍອດຮັບປະກັນເລີຍວ່າໄມ່ໃຊ່ເນາະ ໄມ່ໃຊ່ຫຼອກ. ຖ້າເຮົາຢາກມີຢູ່ມີກິນເນາະ ເຮົາຕ້ອງມາທຳງານເນາະ ໄມ່ໃຊ່ວ່າມາທຳງານໄທນະ ຄຸນຢາກໄປທຳງານທີ່ໄຫນກໍໄດ້ ຍີ່ປຸ່ນ ເກົາຫຼີກໍໄດ້ ຖ້າຄຸນທຳງານຄືມີຢູ່ມີກິນເນາະ. ແຕ່ຖ້າມາທຳງານໄທເນີ້ຍ ສິດທີ່ຄຸນຈະໄດ້ເຍອະມາກເນາະ ເຍອະກວ່າທີ່ໄປທຳງານທີ່ອື່ນ ເຍອະກວ່າມາກໆ ຈິງໆ ເນາະ. ຄືຢ່າງຜົມນີ້ຢູ່ທີ່ລາວເນາະ ຜົມກໍເປັນຄົນໜຶ່ງນະທີ່ເຄີຍຄິດວ່າມາທຳງານໄທນີ້ມັນຄົງຈະລຳບາກ ມັນຄົງຈະໄມ່ໜ້າຢູ່ ແຕ່ພໍເຮົາມາແລ້ວເນາະ ຖ້າເຮົາເປີດໃຈເນາະ ຖ້າເປີດໃຈເຮົາມາແລ້ວກໍຊີວິດດີຂຶ້ນແນ່ນອນ. ໄມ່ໄດ້ເປັນຂ້າລາຊະການ ໄມ່ໄດ້ເປັນພະນັກງານ ເປັນຄົນຂາຍແຮງງານ ແຕ່ວ່າຊີວິດດີຂຶ້ນ ຖ້າຄຸນຕັດສິນໃຈມາທຳງານໃນປະເທດໄທເນາະ ພີ່ນ້ອງເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ ພີ່ນ້ອງ ສະຫວັດດີຄັບ.